ບາດນີ້ມາຊົມດ່ວນທີ່ສຸດໃນຊ່ວງ Talk Time News ເຊິ່ງສີ່ຊີວິດທີ່ເຫຼືອທີ່ຍັງຕິດໃນຖ້ຳ ນະຕອນນີ້ອອກມາຄົບແລ້ວທ່ານຜູ້ຊົມ, ເຊິ່ງທາງຄຸນປອນໄດ້ໂພສສົດໆຮ້ອນໆເອົາໄວ້ວ່າ ສີ່ຄົນອອກມາຄົບແລ້ວທ່ານຜູ້ຊົມ ໃນເວລາ 15 ໂມງກັບ 10 ນາທີເນາະ, ກໍຄືສົດຮ້ອນໆ ສະຫຼຸບແລ້ວກໍຄືຫ້າຊີວິດທີ່ໄດ້ມີການຄົ້ນພົບຈາກເຈັດນັ້ນ ມື້ວານອອກມາໜຶ່ງ ວັນນີ້ອອກມາສີ່ ເອົາເປັນວ່າທັງຫ້າຊີວິດນັ້ນອອກມາຄົບທັງໝົດທ່ານຜູ້ຊົມ. ກໍຂໍສະແດງຄວາມຍິນດີເນາະ ຂໍສະແດງຄວາມດີໃຈຕໍ່ກັບຄອບຄົວຜູ້ປະສົບໄພທັງຫ້າທ່ານຜູ້ຊົມ, ແລ້ວກໍຕ້ອງຂໍຊື່ນຊົມ ຊື່ນຊົມ ແລ້ວກໍຕ້ອງຊື່ນຊົມອີກຄັ້ງກ່ຽວກັບຄວາມສາມາດ ຄວາມເກັ່ງ, ໂດຍສະເພາະກໍຄືຕ້ອງຍົກໃຫ້ກູ້ໄພໄທທີ່ເຂົ້າມາເປັນປະເທດແລກ ແລ້ວກໍມີສ່ວນໃນການປະຕິບັດໜ້າທີ່ກັນຢ່າງໜັກໜ່ວງເນາະ, ແລ້ວກໍມີອີກຫຼາຍປະເທດທີ່ເຂົ້າມາສົມທົບ ລວມທັງທີມງານກູ້ໄພທຸກພາກສ່ວນທາງການຂອງລາວເນາະ, ກໍຄືທຸກຄົນນັ້ນມີສ່ວນທ່ານຜູ້ຊົມ. ນີ້ແຫຼະກໍຄືຄວາມສາມັກຄີຂອງຫຼາຍປະເທດ, ກໍຕ້ອງຂໍສະແດງຄວາມຍິນດີຕໍ່ກັບຄອບຄົວຂອງທັງຫ້າຊີວິດທ່ານຜູ້ຊົມ. ແລ້ວກໍທີ່ຍັງໜ້າເປັນຫ່ວງກໍຄືອີກສອງຊີວິດທ່ານຜູ້ຊົມ, ບໍ່ໄດ້ວ່າສະຖານະການໜ້າເປັນຫ່ວງເນາະ, ເພາະວ່າທ້າວມືດ ທ້າວມືດກໍຄືຄົນແລກທີ່ໄດ້ອອກມານັ້ນໄດ້ເຜີຍວ່າ ອີກສອງຊີວິດທີ່ຍັງຄົງຕາມຫາບໍ່ພົບນັ້ນ ຢູ່ຫ່າງອອກໄປອີກ 500 ເມດທ່ານຜູ້ຊົມ. ດຽວມາໃຫ້ທ່ານຜູ້ຊົມນັ້ນໄປເບິ່ງວິດີໂອກັນເລີຍເນາະ, ເພາະແມັກນັ້ນໄດ້ອັບເດດໄປແລ້ວກ່ຽວກັບອີກສອງຊີວິດທີ່ຢູ່ຫ່າງອອກໄປອີກ 500 ເມດ, ເພາະວ່າໃນ EP ນີ້ກໍບໍ່ໄດ້ມີຫຍັງເນາະ, ນອກຈາກຂ່າວດີກໍຄືເປັນຂໍ້ຄວາມສັ້ນໆ ແຕ່ວ່າເປັນຂ່າວດີທີ່ສຸດເນາະ, ກໍຄືເປັນຮູບພາບນີ້ພ້ອມກັບຂໍ້ຄວາມວ່າ ສີ່ຄົນອອກມາຄົບແລ້ວທ່ານຜູ້ຊົມ. ແລ້ວກໍເລື່ອງຂອງ EP ນີ້ກໍວ່າໄດ້ວ່າເປັນເລື່ອງທີ່ສ້າງຄວາມລຳບາກໃຈກັບພາລະກິດໃນຄັ້ງນີ້ ເນື່ອງຈາກວ່າທ້າວມືດ, ທ້າວມືດກໍຄືຜູ້ທີ່ໄດ້ອອກມາຈາກຖ້ຳເມື່ອວານນີ້ປະມານ 20 ໂມງ 30 ນາທີ ຂອງວັນທີ 29 ພຶດສະພາ ທີ່ເປັນຜູ້ອອກມາຈາກຖ້ຳເປັນຄົນແລກ ໄດ້ໃຫ້ສຳພາດວ່າ ທັງສອງຊີວິດທີ່ຍັງຕິດໃນຖ້ຳ ທີ່ວ່າຍັງບໍ່ມີການຄົ້ນພົບນັ້ນ ທີ່ວ່າຍັງລໍຄວາມຊ່ວຍເຫຼືອເນາະ, ຄາດວ່າຢູ່ຫ່າງຈາກຈຸດທີ່ພົບເຫັນຫ້າຄົນໄປປະມານ 500 ແມັດທ່ານຜູ້ຊົມ. ນັ້ນແຫຼະ ຟັງບໍ່ຜິດເນາະ, ທ້າວມືດໄດ້ສຳພາດວ່າສອງຄົນນັ້ນຢູ່ຫ່າງຈາກຈຸດທີ່ຫ້າຄົນຢູ່ໄປອີກ 500 ແມັດ, ເຊິ່ງກໍຜິດພາດ, ໃຊ້ຄຳວ່າຜິດພາດກໍບໍ່ຖືກເນາະ, ເຊິ່ງສວນທາງກັບທີ່ອາຈານຕິ່ງຫຼີ ຫົວໜ້າທີມກູ້ໄພຈາກປະເທດໄທ ໄດ້ສະເກັດພາບເລື່ອງຂອງແຜນຜັງໃນຖ້ຳ ແລ້ວກໍໄດ້ຄາດການວ່າອີກປະມານ 30 ເມດເນາະ ທີ່ວ່າຈະຄົ້ນພົບສອງຄົນທ່ານຜູ້ຊົມ. ແຕ່ວ່າທາງທ້າວມືດຜູ້ທີ່ໜຶ່ງໃນຫ້າໄດ້ອອກມາເປັນຄົນແລກເມື່ອວານ ໄດ້ບອກວ່າຍັງອີກ 500 ເມດທ່ານຜູ້ຊົມ. ເຊິ່ງກໍຕ້ອງຂໍພາວະນາໃຫ້ທ້າວມືດນັ້ນຢູ່ໃນອາການທີ່ມຶນເມົາ ແລ້ວກໍໃຫ້ຂໍ້ມູນທີ່ຜິດພາດເນາະ, ເພາະວ່າຖ້າຫາກວ່າເປັນ 500 ແມັດຈິງໆ ຕ້ອງບອກວ່າເປັນພາລະກິດທີ່ແທບຈະເປັນໄປບໍ່ໄດ້ເນາະ. ອັນນີ້ເປັນເລື່ອງທີ່ຍາກຫຼາຍທ່ານຜູ້ຊົມ ກັບຖ້ຳທີ່ແຄບ ແລ້ວກໍມີນ້ຳຂັງ. ເຮົາລອງຄິດເບິ່ງວ່າການທີ່ຈະຄືບຄານໄປແຕ່ລະເມດ ແຕ່ລະເມດນະ ກໍຄືເປັນເລື່ອງຍາກເນາະ, ມີນ້ຳຂັງ ແລ້ວກໍຕ້ອງໃຊ້ນັກດຳນ້ຳທີ່ຊ່ຽວຊານ. ແຕ່ວ່າເຖິງວ່າຈະດຳນ້ຳເຂົ້າໄປໄດ້ ກໍຍັງມີຄວາມແຄບຂອງຖ້ຳ. ຖ້າວ່າເປັນ 500 ເມດນີ້ ເຮົາຄິດສະພາບເນາະ ກັບຄວາມຫຍຸ້ງຍາກຂອງພາລະກິດນີ້ທ່ານຜູ້ຊົມ. ເຊິ່ງແນ່ນອນເນາະວ່າແມັກນັ້ນເຊື່ອໃນສັກກະຍະພາບຂອງທີມກູ້ໄພຈາກປະເທດໄທ, ຈາກຕ່າງປະເທດທີ່ເຂົ້າມາຊ່ວຍເຫຼືອ. ນະຕອນນີ້ກໍມີຈາກຫຼາຍປະເທດ ບໍ່ວ່າຈະເປັນຍີ່ປຸ່ນ, ອິນໂດ, ອອສເຕຣເລຍບໍ ແລ້ວກໍມີຫຼາຍໆໜ່ວຍງານທີ່ກ່ຽວຂ້ອງທາງ ສປປ ລາວ ແລ້ວກໍໄທທ່ານຜູ້ຊົມ. ສັກກະຍະພາບນັ້ນມີເນາະ, ແຕ່ຫາກວ່າ 500 ເມດຕາມທີ່ທ້າວມືດໄດ້ບອກໄວ້ ກໍເປັນເລື່ອງທີ່ຍາກເກີນຈະຈິນຕະນາການທ່ານຜູ້ຊົມ. ແລ້ວກໍມີອີກຕື່ມເລື່ອງໜຶ່ງ ເຮັດໃຫ້ຊາວເນັດທີ່ໄດ້ຮັບຮູ້ຂ່າວກໍຕົກໃຈກັນໄປຍົກໃຫຍ່ເນາະ ກັບຄຳທີ່ວ່າ ຫ້າຄົນທີ່ຕິດໃນຖ້ຳຕ້ອງກິນໄມ້ລ່ອນທອງໝົດໄປສອງຖາດເພື່ອປະທັງຊີວິດທ່ານຜູ້ຊົມ. ໄມ້ລ່ອນທອງກໍເປັນໄມ້ເນາະ, ເປັນໄມ້ຄືກັບກະດົງມົນໆ ທ່ານຜູ້ຊົມ ທີ່ໃຊ້ໃນການລ່ອນທອງນັ້ນແຫຼະ. ທັງຫ້າຄົນໄດ້ກິນໄມ້ນັ້ນນະ ເປັນກະດົງ ເປັນໄມ້ລ່ອນທອງຫັ້ນນະ ໝົດໄປສອງຖາດ ເພື່ອປະທັງຊີວິດ ຕໍ່ສູ້ກັບຄວາມຫິວໂຫຍທ່ານຜູ້ຊົມ, ເຊິ່ງກໍເປັນເລື່ອງທີ່ສ້າງຄວາມຕົກໃຈໃຫ້ກັບຊາວເນັດທັງ ສປປ ລາວ ແລ້ວກໍໄທ ເມື່ອໄດ້ຮັບຊາບຂ່າວນີ້ທ່ານຜູ້ຊົມ. ກໍບໍ່ແນ່ໃຈເນາະວ່າກິນເຂົ້າໄປໄດ້ແບບໃດ ດ້ວຍວິທີໃດ, ແຕ່ວ່ານັ້ນແຫຼະກໍຄືເປັນເລື່ອງຈິງຈາກຜູ້ທີ່ຕິດໃນຖ້ຳທັງຫ້າ ວ່າໄດ້ກິນໝົດໄປສອງຖາດທ່ານຜູ້ຊົມ. ກໍເປັນເລື່ອງທີ່ຫົດຫູ່ ແລ້ວກໍໜ້າຕົກໃຈ. ແຕ່ວ່າເຖິງໃດກໍຕາມເນາະ, ລ່າສຸດກໍໄດ້ມີຂ່າວດີ ກໍຄືໜຶ່ງຊີວິດອອກມາໄດ້ແລ້ວ ກໍພໍທີ່ຈະ ເຫັນຫົນທາງ ແລ້ວກໍວິທີການໃນການລຳລຽງອອກມາ. ເຊິ່ງອີກຊ່ວຍຊີວິດທາງທີມງານກູ້ໄພ ກໍໄດ້ມີການເລັ່ງມືຢ່າງເຕັມທີ່ທຸກວິນາທີ ເພາະວ່າເນື່ອງຈາກວ່າທັງສີ່ຄົນເນາະ ຍັງບໍ່ມີຄວາມພ້ອມໃນເລື່ອງຂອງສະພາບຮ່າງກາຍທ່ານຜູ້ຊົມ ທີ່ຈະຄືບຄານອອກມາໄດ້. ເພາະວ່າເຮົາເບິ່ງຄລິບວິດີໂອທ່ານຜູ້ຊົມ ຄລິບນາທີທີ່ທ້າວມືດເນາະ ຄົນແລກທີ່ອອກມາຈາກຖ້ຳ ກໍຄືຍາກລຳບາກຫຼາຍ ເປັນຖ້ຳທີ່ແຄບ ແລ້ວກໍຕ້ອງໄດ້ໃຊ້ແຮງຄືບຄານອອກມາພໍສົມຄວນ. ສະນັ້ນທ້າວມືດນີ້ກໍພໍທີ່ຈະມີກຳລັງອອກມາເອງໄດ້ເນາະ ຈຶ່ງໄດ້ນຳອອກມາເປັນຄົນແລກທ່ານຜູ້ຊົມ. ແລ້ວກໍອີກສີ່ຄົນທີ່ເຫຼືອນັ້ນ ກໍທາງອາຈານຕິ່ງຫຼີເນາະ ກໍໄດ້ບອກວ່າສະພາບຮ່າງກາຍນັ້ນຍັງບໍ່ພ້ອມທ່ານຜູ້ຊົມ ກໍຍັງຄົງລໍການຊ່ວຍເຫຼືອຕໍ່ໄປ ເມື່ອສະພາບຮ່າງກາຍນັ້ນພ້ອມເນາະ. ແລ້ວກໍໜ້າເປັນຫ່ວງກໍຄືອີກສອງຊີວິດທີ່ຍັງຄົງລໍການຄົ້ນຫາທ່ານຜູ້ຊົມ ກໍເອົາໃຈຊ່ວຍເນາະ ທາງທີມງານກູ້ໄພຈາກລາວ, ໄທ, ຈາກຕ່າງປະເທດເນາະ ທີ່ເຂົ້າມາຊ່ວຍຫຼາຍປະເທດ ແລ້ວກໍທາງທຸກພາກສ່ວນທີ່ກ່ຽວຂ້ອງ ບໍ່ວ່າຈະເປັນພາກລັດ ແລ້ວກໍເອກະຊົນ ທີ່ໄດ້ມີການຮ່ວມແຮງຮ່ວມໃຈກັນໃນການຊ່ວຍເຫຼືອເຈັດຊີວິດຄົນລາວທີ່ຕິດຢູ່ໃນຖ້ຳໃນຄັ້ງນີ້ທ່ານຜູ້ຊົມ. ກ່ອນຈະລາກັນໄປເນາະ ກໍຕ້ອງຂອບໃຈທ່ານຜູ້ຊົມທີ່ມາຮັບຊົມຮັບຟັງໃນ EP ນີ້. ຖ້າວ່າມີຂໍ້ມູນໄດ້ອັບເດດ ແມ່ນກໍຈະມາອັບເດດກັບທ່ານຜູ້ຊົມຟັງໃນເລັວໄວທ່ານຜູ້ຊົມ. ກໍຖິ້ມທ້າຍກັນດ້ວຍຄລິບວິດີໂອໃນການປະຕິບັດງານນຳເອົາທ້າວມືດອອກມາ ນະ ມື້ວານນີ້ກໍຄືວັນທີ 29 ພຶດສະພາ. ຂໍຂອບໃຈ. ໂອເຄ ມາกี่คน นิโก้มากี่คน นิโก้มากี่คน คนเดียว โอเค โอเค Good, good, good. ໂອເຄບໍ່ Good. ໂອເຄບໍ່ ໂອເຄບໍ່ ໂອເຄ I'm gonna go down. ໂອເຄ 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 Go down. ໂອເຄ ໂອເຄ ໜຶ່ງຄົນຄັບ ໜຶ່ງຄົນ. One second. Okay. ດຽວ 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 ເຂົາ ຢ່າ ໃຈເຢັນ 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 ຄ່ອຍໆ ຄ່ອຍໆ. ເຮັດໜຶ່ງ ມັນຕຸບ ເຈັບຂ້າງຫຼັງ. ໂອເຄ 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 ພໍຄານໄດ້ບໍ່? ພໍຄານໄດ້ຢູ່ບໍ່? ໂອເຄ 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 ໃຈເຢັນ ໃຈເຢັນ. ແປັບໜຶ່ງ ແປັບໜຶ່ງ ໄດ້ເລີຍໃຊ່ໄໝ? ໄດ້. ໂອເຄ I'm gonna need that tank. ໂອເຄ ດຽວ ບໍ່ຕ້ອງຟ້າວ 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 ໃຈເຢັນ ໃຈເຢັນ ໃຈເຢັນ. ດຽວ ດຽວ ໃຈເຢັນ ໃຈເຢັນ. ພໍຄານໄດ້ບໍ່? ພໍຄານໄດ້ຢູ່ແມ່ນບໍ່? ເອົາມາແຄ່ຄົນດຽວ ນິໂກ້ ໃຊ່ໄໝ? If I go get another one. ນິໂກ້ຈະ go now. I'll take him out. ແປັບໜຶ່ງ ແປັບໜຶ່ງ ໃຈເຢັນເດີ ໃຈເຢັນ. ໂອເຄ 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 ຄ່ອຍໆ ຄ່ອຍໆ ໄດ້ຢູ່ ເດີນໄດ້ຢູ່ ແຕ່ເຈັບແຂນ ແຕ່ເຈັບແຂນ ເດີນໄດ້ຢູ່ ເຈັບເລີຍ ໂດຍ ໂອເຄ ນິໂກ້ ດຽວຊີ້ຂອງໄວ້ໜ່ອຍ. ສັ່ງເຂົາໄປແປງທາງ ໄອ້ ໝ່ອງອັນ ໄປຄັບອາຈານ ອອກແລ້ວ ໃຫ້ ອາຈານຄັບ ອາຈານຄັບ ເອົາແນວນອນ.